ପାରୁଥିବେ ସେ ମୋବାଇଲ କ୍ୟାମେରା ଦୁକାନ। ହଁ, ଏ ପାକଡ଼ି ଦୁକାନ ଯିବ, ପାକଡ଼ି ଦୁକାନ ଦେଖି ପାରବା, ଅପର ବଲ ଭିଡ଼। ନନି ମନ ବି ରାସ୍ତା ନେ ଦେ, କାଇଟା ଘିନବା କାଜେ ହରବରି ଗଲା ହେଇଛେ। ପନିର ଦେଖି ପାରୁଥିବେ, ପନିର ଦୁକାନ, ଯେନ୍ତା ବୋଲେ ବୁଚିଆ ଲୋକର ଦୁକାନ। ନନି ମନ ପନିର ଘିନବା ଆଇଛେ ଦେ। ଏତେ ଚାଉମିନ ଦୁକାନ ବି ଭିଡ଼ ହେଲା ଯେ, ଦେଖି ପାରୁଥିବେ ଚାଉମିନ ଦୁକାନ। ନନି ମନ ଖାଇବା କାଜେ ବି ଜଗଲା ପ୍ଲେଟ ପ୍ଲେଟ। ଦେଖି ପାରୁଥିବେ ବାସ୍ ଆମର ଏସପି ଭାଇ, ଯେନ୍ କି ଏସପି ୟୁଟ୍ୟୁବର ଭାଇ ବି ଆଇଲା ଅଛେ, ତ ଦେଖି ପାରୁଥିବେ ବାସ୍ ତ ବଜାର ଭିତରେ। ହାଇ ଭାଇନା, ଜୁହାର, ନମସ୍କାର। ଆରେ ବୋଲ ତ, ହେଲେ ବଜାର କେନ୍ତେ ଲାଗଲା ତମକେ? ବଜାର ଭିତରେ ବୁଲଲାସ ତ କାଇ କାଇଟା ଶସ୍ତା ଲାଗଲା କି ରେଟ୍ ଲାଗଲା? ଏବେ ଏକା ଜଷ୍ଟ ଆମେ ବଜାର ଭିତରେ ଆସୁଛେ। ହଁ। ଆରେ ଦେଖବୁ ତ ଆଡମିସନ ହେଇକି ପୁରୁଣା ହାଟ ପରା ଲାଗିଛି ବୋଲେ ଜମଲା ଅଛି ନାଇଁ କି? ହଏ, 10 ବର୍ଷର ହାଟ ପରା ଲାଗି। 10 ବର୍ଷର ହାଟ ପରା ଲାଗିଛି, ଜମଲା ଅଛି। ଆରେ ଏବେ ଦେଖବା ଯେ ଜଣେ ହାଟ ବସଲ ମନ କାଜ ନାଇଁ କି, ବେପାର କାଇ କରବା କଥା ନାଇଁ କି, ସେ ମାଟି ଫାଟି ପାଡ଼ି ଦେଲେ ଯେ ବଢ଼ିଆ। ହଏ, ହଏ, ହଏ। ବସବା କାଜେ ବି ଦେଖବା କାଜେ। ତ ଆରେ ଏଇଟା ତ ଆମର ଆଜ୍ଞା ମାନେ କହିଥିଲେ, ବଜାର ନୁ ତିନିଟା ହାଟ ପର୍ଯ୍ୟନ୍ତ ହେଇଗଲା ଏବେ। ଏଇଟା 3 ନମ୍ବର ହାଟ ହେଇଛେ। ହଏ, 3 ନମ୍ବର ହାଟ। ଆହୁରି ହାରେ ହାଟ ଏସି ଶନିବାର ଶନିବାର, ତ ପ୍ରତ୍ୟେକ ଶନିବାର ଶନିବାର ହାଟ ବସି ଜାଗା ନା। ତ ଇ ପାଖର ଲୋକମାନକେ ନାଇଁ କି ସାଇକେଲ ଘିନବା କାଜେ ନାଇଁ କି ଅସୁବିଧା ନାଇଁ ଲାଗେ ଲାଗେ। ଆଗେ ଦୂରେ କାଇ ନାଇଁ, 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 ଡୋଡରା ଯାଇତେ ଶନିବାର ହାଟ ବୋଲେ, ନହେଲେ ବୁଧବାର ହାଟ ବୋଲେ ସୁନାବେଡ଼ା ଯାଇତେ। ଏ ଦେଖ ବୋଲେ ବାଚିସ୍ କେ ଆମର ଏମନ ହାଟେ ଆଇଲାଇଛେ, କାଇ ନନି ବାବୁକେ ଧରେ ଯେ ଜୋରାଚି ଦେଲାଇ ମାନେ, ଦେଖେ ବାର ବାଚିସ୍ କେ, ଜୋରାଚି ଦେଲାଇଛେ ମାନେ। ସାମାନ ଇ ବାଟେ ଭାଇଲେ ଡଗିରା କା ସାମାନ ମାନେ ନାକର, କାନର, ହଳଦୀ, କେତେକ ଜିନିଷ। ବଜାର କେନ୍ତା ଲାଗିଛେ ନନି ମନ? ପିତା ପିତା ଲାଗିଛେ। ଏ ତ ପିତା ପିତା ଲାଗିଛେ ମାନେ ଆମର ମାଝି ପାରାର ଲୋକ ବି ଆଇଲାଇଛେ, କାନର ନାକର କାଇ କାଡ଼ା ଘେନବା କାଜେ ଦେଖ ପାରତେ ବାସ୍। ହେଲେ ଆଜି ବଜାର ନେ କାଇ କାଇ ନଖ ପାଲିଶ ଘେନବା ଆଇଛେ ମାନେ। ହେଲେ କାଇ କାଇ ଘେନଲାସ, କାଇ କାଇ ଶସ୍ତା ହେଲା? ହେ ନଖ ପାଲିଶ ଆକା। ହେ, ଏମନକେ ନଖ ପାଲିଶ ଆକା ଶସ୍ତା ହେଲା ମାନେ ଦେଖ ପାରତେ ବାସ୍। ହାଇ କରି ଦିଆ ଆସିବାଟ କିଣ୍ଡି।